ນ້ອມກາບນະມັດສະການຄູບາມົນໂດຍຂ້ານ້ອຍ. ໂຍມຂໍໂອກາດຮຽນຖາມປະຕິປະທາທາງທຳ ກ່ອນທີ່ທ່ານຊິໄດ້ມາຟັງທຳຂອງພະອາຈານມະຫາທີລະພະໄຣນາມ ວ່າເປັນມາຈັ່ງໃດ ແລະ ພໍໄດ້ຟັງທຳຂອງພະອາຈານມະຫາທີລະພະໄຣນາມແລ້ວ ທ່ານເປັນຈັ່ງໃດນໍ? ໂດຍຂ້ານ້ອຍ. ສາທຸ ສາທຸ ສາທຸ. ເອົາ ສາທຸ. ແຊປະສົບການບໍ່? ປະສົບການການເຂົ້າມາຟັງທຳ ໄດ້ເຫັນຄວາມຄິດປຸງແຕ່ງການໃຫ້ຄ່າຂອງເຮົາ ແລ້ວກໍຄວາມຍອມຮັບໃນສິ່ງທີ່ມັນເປັນ, ຍອມຮັບໃນສິ່ງທີ່ມັນປາກົດຂຶ້ນ, ບໍ່ວ່າຊິເປັນອາການເພິ່ງພໍໃຈ ບໍ່ເພິ່ງພໍໃຈກໍດີ, ອາການຊິເຂົ້າໄປປຸງແຕ່ງ ໄປຮ່ວມປຸງແຕ່ງໃນລັກສະນະອາການຕ່າງໆກໍດີ, ເກີດຄວາມເຫັນ ແລ້ວກໍຄວາມຍອມຮັບ, ຍອມຮັບໃນທຳມະຊາດຂອງເຂົາ, ບໍ່ໄປຫຍຸ້ງກ່ຽວກັບເຂົາ, ເຫັນແຕ່ທຳມະຊາດທີ່ເຂົາສະແດງອອກມາໃນການປຸງແຕ່ງນັ້ນ. ເຮົາບໍ່ເຂົ້າໄປຫຍຸ້ງກັບເຂົາ, ມັນກໍເປັນທຳມະຊາດບໍລິສຸດຂອງເຂົາຢູ່ຈັ່ງຊັ້ນ. ເຮົາກໍເປັນແຄ່ຜູ້ເບິ່ງ ຜູ້ເຫັນ ຜູ້ແນມ ແຕ່ບໍ່ຕາມອາລົມນັ້ນ. ເຫັນຊື່ໆ ເຫັນແລ້ວກໍແລ້ວໄປ, ເຫັນບໍ່ຍຶດຄອງ ບໍ່ຖືຄອງອາການ. ໄດ້ເຫັນໃນທຳທີ່ວິຖີຈິດທີ່ວ່າມັນເດີນງ່າຍ, ມັນດຳເນີນໄດ້ງ່າຍກວ່າທີ່ເຄີຍຝຶກປະຕິບັດມາ. ຝຶກປະຕິບັດມາແຕ່ກ່ອນມັນບໍ່ເຫັນ, ມັນສຸດທາງ, ຄືວ່າມັນໄປຕໍ່ບໍ່ໄດ້, ມັນສຸດທາງຂອງມັນ. ມັນກໍໄດ້ແຕ່ຊານ, ໄດ້ແຕ່ຄວາມສະຫງົບ, ມັນກໍຢູ່ວົນວຽນຢູ່ນັ້ນ, ກໍເສບອາການປີຕິ, ເສບຄວາມສະຫງົບ, ເສບຈົນວ່າມັນບໍ່ມັກ, ຈົນວ່າມັນເບື່ອໜ່າຍ, ຈົນວ່າມັນຖາມເຈົ້າຂອງ ມັນໄດ້ອີ່ຫຍັງ? ໃນການທີ່ເຮົານັ່ງສະຫງົບກໍດີ, ບໍ່ສະຫງົບກໍດີ, ຊົງຊານຫຼືບໍ່ຊົງຊານກໍດີ, ແລ້ວມັນໄດ້ອີ່ຫຍັງ? ມັນກໍບໍ່ເຫັນໄດ້ອີ່ຫຍັງ, ມັນກໍຢູ່ແຕ່ຈັ່ງຊັ້ນ, ມັນໄປຕໍ່ບໍ່ໄດ້, ມັນຕັນ. ການຝຶກສະມະຖະກໍໄດ້ແຕ່ອາການສະຫງົບ, ສະມາທິ, ວິປັດສະນາບໍ່ເກີດ, ເດີນປັນຍາບໍ່ເປັນ, ບໍ່ເຄີຍໄດ້ຍິນໄດ້ຟັງທຳ ຫຼື ພໍ່ແມ່ຄູບາອາຈານສອນໃນທາງເດີນປັນຍາ, ມັນກໍເລີຍຕັນທາງ. ແຕ່ວ່າໃຈມັນປາດຖະໜາ ແລ້ວກໍພ້ອມທີ່ພັດທະນາ, ວ່າມັນຈະຖືກແຮງກະທົບຢູ່ທີ່ເກົ່າກໍດີ, ແຮງແຕ່ຖືກແຮງວຽນ, ແຮງແຕ່ຖືກແຮງຕ້ານ, ເຮົາກໍໄດ້ເຫັນໃຈເຈົ້າຂອງໃນການໄປຫຼິ້ນ, ກັບມາຢູ່ຕົງນີ້, ການທີ່ບໍ່ເຂົ້າໄປຫຼິ້ນ, ການທີ່ຍອມຮັບ ຫຼື ການທີ່ເກັບກົດ ຫຼື ການທີ່ປ່ອຍໃຫ້ເຂົາເປັນທຳມະຊາດຂອງເຂົາຢູ່ຈັ່ງຊັ້ນ, ບໍ່ໄປເກັບກົດ, ບໍ່ໄປຍຶດຄອງຖືຄອງໃນອາລົມນັ້ນ. ເຮົາກໍເຫັນຊື່ໆ, ເຫັນແຕ່ເຂົາກະທົບ, ກະທົບແລ້ວເຂົ້າໄປຫຼິ້ນນຳເຂົາ ກໍຮູ້ວ່າເຂົ້າໄປຫຼິ້ນນຳເຂົາ, ຫຼື ເຂົ້າໄປເບິ່ງເຂົາກໍຮູ້ວ່າເຮົາໄປຫຼິ້ນນຳເຂົາ, ໄປເບິ່ງເຂົາ, ກໍປ່ອຍເຂົາໄປຊື່ໆ, ຮູ້ແລ້ວກໍແລ້ວໄປ, ມັນກໍແລ້ວໄປ, ມັນກໍເລີຍບໍ່ມີອາລົມຕົກຄ້າງອີ່ຫຍັງຢູ່. ພໍເຮົາເຫັນລັກສະນະອາການທີ່ມັນສະແດງມາ ແລ້ວກໍໄປທຽບຍ້ອນໂຕເກົ່າທີ່ວ່າເຄີຍຝຶກປະຕິບັດມາ, ທາງນີ້ມັນກັບໄປໄດ້ງ່າຍ, ແລ້ວທາງນີ້ມັນຊັດເຈນ, ທາງນີ້ມັນແຈ່ມແຈ້ງ, ເພາະວ່າມັນເຮັດໃຫ້ເຮົາເບົາໂລ່ງ, ແລ້ວມັນເຫັນຫົນທາງ, ຫົນທາງທີ່ມັນໄປໄດ້ບໍ່ສິ້ນສຸດ, ເຮັດຈັ່ງໃດກໍບໍ່ມີວັນສິ້ນສຸດ, ຄວາມບໍລິສຸດນີ້ບໍ່ມີວັນສິ້ນສຸດ. ຊິແນມໄປທາງໃດ ເຂົາກໍເປັນທຳຄວາມບໍລິສຸດຂອງເຂົາຢູ່ຈັ່ງຊັ້ນ, ບໍ່ມີວ່າສິ້ນສຸດ ແລ້ວກໍບໍ່ມີປະມານນຳ. ແລະ ທຳກ່າວເຫຼົ່ານີ້ກໍສາມາດທີ່ສຳຜັດໄດ້ທຸກດວງຈິດດວງວິນຍານນຳ, ທີ່ເຂົາໄດ້ຍິນໄດ້ຟັງນຳ ເຂົາກໍສຳຜັດໄດ້, ເຂົາຮັບຮູ້ໄດ້. ກໍເລີຍວ່າ ໂອ້ ທຳທີ່ເປັນທຳແທ້ຂອງພໍ່ແຕ່ລະທ່ານທີ່ເຂົາໃຫ້ມາ, ທຳທີ່ເຮົາສວດແຕ່ລະມື້ເຊົ້າທ່ຽງແລງ, ທີ່ເຮົາສວດມົນທຳວັດເຊົ້າວັດແລງກໍດີ, ທຳໂຕນີ້ແຕ່ເຮົາຮູ້ແຕ່ໃນສົມມຸດ, ແຕ່ຄວາມໝາຍທີ່ແທ້ຈິງ ຄຳວ່າຮູບເປັນອະນັດຕາ, ຂັນຫ້າເປັນອະນັດຕາ, ຄືຄວາມບໍ່ມີບໍ່ເປັນນີ້ ມັນບໍ່ເປັນລັກສະນະໃດ, ທຸກຂະສັດມັນເກີດຂຶ້ນແບບໃດ, ອະນິດຈັງມັນເກີດຂຶ້ນແບບໃດ. ເຮົາໄດ້ແຕ່ສວດປາກເປົ່າ, ແຕ່ວ່າບໍ່ໄດ້ພິຈາລະນາໂຍນິໂສໃນທຳນີ້, ມັນກໍເລີຍບໍ່ເຫັນລັກສະນະອາການ, ມັນກໍເລີຍເປັນທ່ອງຈຳ, ແຕ່ມັນບໍ່ເຫັນຕາມຄວາມເປັນຈິງ. ກໍເລີຍເຮັດໃຫ້ພາກັນຫຼົງໃນຊຸມື້ ຫຼົງ ແລ້ວກໍຍຶດໃນພໍ່ແມ່ຄູບາອາຈານ ວ່າພໍ່ແມ່ຄູບາອາຈານຂອງເຮົາ, ຂອງເຮົາ, ຜູ້ໃດແຕະບໍ່ໄດ້, ຜູ້ໃດແຕະເປັນເລື່ອງ, ຜູ້ໃດດ່າ ຫຼືຊິກະທົບນີ້ກໍເປັນເລື່ອງ ເພາະເຮົາໄປຍຶດຄອງ ໄປຖືຄອງ ໄປແບກ ເວົ້າງ່າຍໆ ໄປແບກພໍ່ແມ່ຄູບາອາຈານ ຄູບາອາຈານ ສັນຂອງສັນ ແຕະບໍ່ໄດ້ ຜູ້ໃດແຕະມີເລື່ອງ. ແຕ່ວ່າເຮົາກັບເຂົ້າມາຢູ່ໃນວິຖີນີ້ ມັນເຫັນໃນການບໍ່ໄດ້ຖືຄອງພໍ່ແມ່ຄູບາອາຈານ ບໍ່ໄດ້ຖືຄອງຜູ້ໃດ ແລ້ວມັນກໍເກີດຄວາມເຄົາລົບ ເຄົາລົບ. ການບໍ່ຖືຄອງນີ້ບໍ່ແມ່ນວ່າມັນບໍ່ຮັກ ຫຼືບໍ່ເຄົາລົບ ແຕ່ມັນກັບເທີດທູນ ເທີດທູນຫາບ່ອນປຽບບໍ່ໄດ້. ມັນກໍເລີຍໄດ້ເຫັນໃນອາການທີ່ເຮົາໄດ້ປະຕິບັດມາ ສຶກສາມາ ວ່າເຮົາຫຼົງຢູ່ ໂງ່ຢູ່ ທຸກຢູ່ ຕ້ອງດົນຕ້ອງນານ. ທຸກທາງທຸກຂາປະຕິປະທາ ເອົາຊີວິດເຂົ້າແລກດ້ວຍຄວາມຕາຍ ກໍເຮັດມາ ເຮັດມາຈົນຍອມສະຫຼະ ຈົນໃຫ້ມັນຕາຍໄດ້. ແຕ່ວ່າມັນກໍບໍ່ເຫັນທາງພົ້ນ ທຸກທີ່ສຸດຈົນສຸດທຸກ ກໍທຸກຈົນຮ້ອນຮົນຈົນໄໝ້ ທຸກຈົນວ່າບໍ່ເອົາອີ່ຫຍັງແລ້ວ ຈົນກ້າຖິ້ມໄປປານນັ້ນ ແຕ່ວ່າມັນກໍຍັງບໍ່ເຫັນ ບໍ່ເຫັນດ້ວຍອີ່ຫຍັງ ເພາະວ່າມັນຂາດປັນຍາ. ຖ້າມີປັນຍາໃນຕອນນັ້ນ ມັນຄົງຊິເຫັນ ແລ້ວກໍພົ້ນໄປແລ້ວ. ແຕ່ວ່າດ້ວຍປັນຍາບໍ່ມີ ບໍ່ເຄີຍເດີນໃນຈຸດນີ້ ມັນກໍເລີຍເຮັດໃຫ້ເນີນຊ້າ ແລ້ວກໍເປັນເຫດປັດໄຈທີ່ໂຊກດີນຳໄດ້ເຂົ້າມາ. ແຕ່ຊິວ່າຖືໂຊກໄດ້ກໍວ່າເປັນໂຊກ ຫຼືເຫດປັດໄຈກໍໄດ້ ກໍແລ້ວແຕ່ຄຳສົມມຸດທີ່ນຳມາໃຊ້ກັນ. ກໍວ່າດ້ວຍເຫດປັດໄຈນີ້ໄດ້ມາ ພໍໄດ້ມາກໍພ້ອມທີ່ຊິພັດທະນາຢູ່ແລ້ວ. ບໍ່ວ່າຊິຖືກແຮງກະທົບແຮງຫວ່ຽງ ຫຼືອີ່ຫຍັງກໍຕາມ ພ້ອມຖືກ ແລ້ວມັນກໍໄດ້ພັດທະນາ. ມັນບໍ່ມີແຮງຕ້ານໃນທຳຂອງພໍ່ແມ່ຄູບາອາຈານ. ຈິງຢູ່ ບາງເທື່ອດ້ວຍຈິດອະວິຊາ ຫຼືວ່າດ້ວຍອຸປະນິໄສເກົ່າ ບາງທຳທີ່ເພິ່ນສະແດງມາ ມັນອາດຈະມີປຸງແຕ່ງທີ່ບໍ່ເກີດຄວາມຍອມຮັບ, ແຕ່ເຮົາກັບເຫັນຄວາມທີ່ມັນປຸງແຕ່ງ ຄວາມມັນບໍ່ຍອມຮັບນີ້ ວ່າເຮົາບໍ່ໄດ້ເປັນຄົນຄິດ ວ່າເຮົາບໍ່ໄດ້ຍອມຮັບ, ແຕ່ມັນເປັນຄວາມຄິດປຸງແຕ່ງທີ່ເຂົາສ້າງຂຶ້ນມາ ຫຼືຊິວ່າເປັນຫຼຸມພາງ ຫຼືສຽງກະຊິບຈາກທາງບໍ່ດີກໍໄດ້ ຈັ່ງຊີ້ກໍໄດ້. ແຕ່ວ່າເຮົາບໍ່ໄດ້ໄປຖືຄອງໃນຄວາມຄິດປຸງແຕ່ງ ການທີ່ວ່າບໍ່ຍອມຮັບໃນທຳນັ້ນ ຫຼືປະໝາດໃນທຳນັ້ນກໍດີ ແຕ່ເຂົາສ້າງມາຂອງເຂົາ. ແຕ່ວ່າເຮົາເຫັນ ແຕ່ວ່າເຮົາກັບເຫັນນັ້ນວ່າເຮົາບໍ່ໄດ້ໄປຫຍຸ້ງກັບເຂົາ ເຂົາປາກົດຂຶ້ນເອງ. ເຮົາບໍ່ສົນໃຈເຂົາ ເຂົາກໍຫາຍໄປ ເຂົາກໍດັບໄປ ແຄ່ໄດ້ຄຳສອງຄຳ ເຂົາກໍດັບໄປ. ເຮົາກໍເປີດໃຈພ້ອມຟັງ ຟັງ ຮູ້ຕາມຄວາມເປັນຈິງກໍດີ ຮູ້ໄດ້ເຂົ້າໃຈໄດ້ໜ້ອຍໜຶ່ງ ບໍ່ເຂົ້າໃຈກໍດີ ມັນກໍຫາຍໄປແລ້ວ. ກໍບໍ່ໄດ້ດີ້ນລົນຊິໄປຄົ້ນຄວ້າຫາຄວາມໝາຍ ຫຼືຫາຄຳຕອບໃນນັ້ນ. ເຮົາປ່ອຍໃຫ້ເຂົາຮຽນຮູ້ເປັນທຳມະຊາດຂອງເຂົາ ເຂົາກໍໄປເລື້ອຍໆ. ແຕ່ການປ່ອຍໄປນີ້ບໍ່ໄດ້ປ່ອຍເປັນທຳມະຊາດ ຄືບໍ່ໄດ້ປ່ອຍປະລະເລີຍ, ປ່ອຍເປັນທຳມະຊາດ ຍອມຮັບຕາມຄວາມເປັນຈິງ, ເຄົາລົບໃນສົມມຸດ ແລ້ວກໍເຄົາລົບໃນວິມຸດ. ສົມມຸດກໍເອົາ ແຕ່ບໍ່ໄດ້ຖືຄອງຮັກສາໄວ້, ວິມຸດກໍເຫັນ ແຕ່ເຮົາກໍບໍ່ໄດ້ຍຶດຄອງ, ເດີນເປັນທາງສາຍກາງໄປທັງສອງຝັ່ງ, ບໍ່ໄດ້ໄປຖືຄອງກັບສິ່ງຫຍັງ, ກໍເຫັນເປັນທຳມະຊາດທີ່ເຂົາພັດທະນາຢູ່. ຖ້າສົມມຸດເຮົາຊິວ່າເປັນແຕ່ທຳມະຊາດ, ຕິດແຕ່ທຳມະຊາດ, ອັນນັ້ນອັນນີ້ເກີດກໍວ່າແຕ່ທຳມະຊາດ, ທຳມະຊາດ, ມັນກໍຊິຍຶດຄອງໃນວິມຸດມາກເກີນໄປ, ສົມມຸດມັນກໍຊິບໍ່ເອົາ, ມັນກໍຊິຖິ້ມ, ມັນກໍຊິບໍ່ເຄົາລົບສົມມຸດ. ແລ້ວໃນໂລກສົມມຸດນີ້ ມັນກໍຊິເຮັດຫຍັງກໍໄດ້ຕາມໃຈສັນ, ຕາມໃຈຂອງສັນ, ສັນເຮັດຫຍັງກໍໄດ້ ເພາະສັນພົ້ນແລ້ວໃນວິມຸດ. ມັນກໍເລີຍເກີດຄວາມຖືຄອງໃນວິມຸດ, ສົມມຸດເລີຍບໍ່ເອົາ ເປັນການຖິ້ມ. ແຕ່ວ່າເຮົາບໍ່ຍ້ອນເບິ່ງວ່າ ເຮົາເຂົ້າເຖິງໃນວິມຸດຈິງຢູ່, ແຕ່ວ່າສົມມຸດເຮົາຊິບໍ່ເອົາເລີຍກໍບໍ່ໄດ້, ເພາະວ່າເຮົາອາໄສນຳສົມມຸດຢູ່. ສິ່ງໃດທີ່ມັນສົມຄວນແກ່ທຳ, ທີ່ມັນຄວນຮັກສາ, ຮັກສາທີ່ບໍ່ມີຜູ້ຮັກສາ, ບໍ່ຖືຄອງໃນສົມມຸດນັ້ນ, ເຂົາກໍເປັນຄວາມບໍລິສຸດຂອງເຂົາ. ສົມມຸດ ຢ່າງເຊັ່ນ ການຄອງຜ້າ, ການຄົບສັນອີ່ຫຍັງກໍດີ, ເຮົາເຄົາລົບໃນສົມມຸດນັ້ນ, ເຮົາກໍເຮັດໄປຕາມທີ່ຄວາມເຂົ້າໃຈ, ຕາມຄວາມເປັນຈິງຂອງເຂົາ, ກໍເຮັດໄປ, ມັນກໍບໍ່ໄດ້ທຸກຮ້ອນອີ່ຫຍັງ. ເຂົາສວດມົນ, ສວດມົນ, ເຂົາພາສວດພາຫຍັງ, ເຮົາກໍສວດໄປ, ເພາະວ່າມັນເປັນໂລກສົມມຸດຢູ່ແລ້ວ. ເຮົາກໍເຂົ້າໃຈໃນນັ້ນ, ແຕ່ເຮົາບໍ່ໄດ້ໄປຖືຄອງໃນຄວາມໝາຍໃນການສວດ ຫຼືໃນຂໍ້ວັດປະຕິບັດ, ກໍເຮັດໄປຕາມໜ້າທີ່, ຕາມຄວາມເໝາະສົມແກ່ການພໍສົມຄວນໃນໂລກສົມມຸດນັ້ນ. ມັນກໍເຫັນສ່ຳນີ້, ມັນກໍເຫັນ, ມັນກໍວາງ, ມັນບໍ່ໄດ້ໄປຂ້ອງໃນສົມມຸດ, ມັນກໍບໍ່ເດືອດຮ້ອນໃຈນຳໃຜ, ບໍ່ທຸກນຳໃຜ. ມັນກໍເຫັນໄປຄວບຄູ່ກັນສອງລັກສະນະອາການ ທັງສົມມຸດ ແລະ ວິມຸດ, ແລ້ວຄວາມເປັນກາງທີ່ເຮົາບໍ່ໄປຫຍຸ້ງກ່ຽວກັບອີ່ຫຍັງ. ມັນກໍເປັນເໝືອນທີ່ວ່າທາງສາຍເອກກໍໄດ້, ທາງສາຍເອກເປັນທາງຕົງ, ທາງຕົງບໍ່ໄດ້ອ້ອມຄ້ອມອີ່ຫຍັງ, ເຫັນຕາມຄວາມເປັນຈິງ, ເຫັນແລ້ວເກີດຄວາມຍອມຮັບ, ເຫັນແລ້ວບໍ່ຖືຄອງໃນອາການອີ່ຫຍັງ ວ່າຊິຮູ້ທຳ ບໍ່ຮູ້ທຳກໍດີ ກ່າວທຳ ຫຼືບໍ່ກ່າວທຳ ບໍ່ສະແດງທຳ ປາມາດທຳ ຫຼືບໍ່ປາມາດທຳກໍດີ ດ້ວຍອາການສົມມຸດ ຫຼືອຸປະນິໄສເກົ່າ ເຮົາກໍເຫັນເຮົາຊົ່ວວ່າໃນອາການມັນປາມາດທຳ ເຮົາກໍຍອມຮັບ ຍອມຮັບ ຍອມຮັບກໍດ້ວຍຫົວໃຈເຮົາ ແລ້ວກໍກ່າວຂໍຂະມາກຳ ແຄ່ທຸລັກສະນະອາການເຂົາປາກົດໃຫ້ເຫັນດ້ວຍອຸປະນິໄສເກົ່າ ເຮົາສະສົມມາເນີນນານມາຫຼາຍພົບ ມັນກໍຍ່ອມມີເປັນທຳມະດາຂອງມັນ. ຖ້າບໍ່ຊັ້ນກໍຄົນຊິພົ້ນໄປນານແລ້ວ. ແຕ່ວ່າດ້ວຍອຸປະນິໄສນີ້ ເຮົາເຫັນແລ້ວເຮົາກໍຍອມຮັບ ຍອມຮັບຕາມຄວາມເປັນຈິງຫັ້ນນະ. ເຫັນແລ້ວກໍແລ້ວໄປ ຍອມຮັບ ແລ້ວກໍເປີດຫົວໃຈພ້ອມຊິກ່າວຂໍຂະມາໂທດ. ພໍເຮົາກ່າວຂໍຂະມາໂທດໄດ້ ໃຈເຮົາກໍວ່າງ ວ່າງກໍເຂົ້າ ຈະເວົ້າກໍເຂົ້າເຖິງທຳ ແຕ່ວ່າບໍ່ມີໃຜເຂົ້າເຖິງ. ເຂົາເຫັນແລ້ວກໍເຂົ້າໃຈ ເຂົ້າໃຈແລ້ວກໍຍອມຮັບຕາມຄວາມເປັນຈິງ ມັນກໍບໍ່ມີບໍ່ເປັນອີ່ຫຍັງ ກໍເປັນແຄ່ທຳມະຊາດອາການທີ່ເຂົາສະແດງ. ສາທຸ ຈະເລີນພອນ.